ພີ່ນ້ອງ ຄລິບນີ້ກໍຈະມາບອກວ່າ ຖ້າເກີດຢາກໄດ້ເງິນເພິ່ນນະ ເຮົາຕ້ອງຂະຫຍັນລົງຄລິບ ຕ້ອງຂະຫຍັນສົ່ງງານເດ້ພີ່ນ້ອງ. ມື້ນີ້ກໍຄ່ຳແລ້ວ ປະມານ 4 ທຸ່ມ ຂ້ອຍເພິ່ງໄປກຣີດຢາງກັບມາ ປະມານ 3 ທຸ່ມກວ່າ 4 ທຸ່ມນັ້ນລະ ຂ້ອຍກໍເລີຍຕ້ອງມາອັດຄລິບລົງງານສົ່ງອີກລອບໜຶ່ງພີ່ນ້ອງ ເພາະວ່າມື້ນີ້ບໍ່ທັນໄດ້ລົງຄລິບຫຼາຍປານໃດ ລົງປະມານສອງສາມຄລິບໜຶ່ງນັ້ນລະ. ຖ້າເກີດເຮົາຢາກໄດ້ເງິນເພິ່ນ ເຮົາກໍຕ້ອງຂະຫຍັນລົງຄລິບ ລົງໂພສ ລົງພາບນິ່ງ ລົງສະຕໍຣີ ລົງຂໍ້ຄວາມ ວິດີໂອສັ້ນ ວິດີໂອຍາວເດີພີ່ນ້ອງ. ແຕ່ວ່າຄັນເປັນໄປໄດ້ກະລົງວິດີໂອຍາວໄປເລີຍພີ່ນ້ອງ. ຖ້າເກີດເຮົາບໍ່ມີເວລາລົງຄລິບສັ້ນ ບໍ່ມີເວລາລົງພາບນິ່ງ ບໍ່ມີເວລາລົງຂໍ້ຄວາມ ເຮົາກໍລົງວິດີໂອຍາວໄປເລີຍ ຈັດໄປລົວໆ ຈັດໄປຍາວໆເລີຍພີ່ນ້ອງ 3 ນາທີຂຶ້ນໄປເລີຍ. ເອົາເລີຍຈ້າທຸກຄົນ. ສະນັ້ນເຮົາຕ້ອງພະຍາຍາມຕັ້ງໃຈລົງຄລິບ ຖ້າເກີດເຮົາຢາກໄດ້ເງິນເພິ່ນ ເງິນໃນອາກາດມີຈິງພີ່ນ້ອງ ເພິ່ນໄດ້ມາຫຼາຍແລ້ວ. ເຮົາເຮັດຄອນເທັນບໍ່ເກັ່ງຄືເພິ່ນ ເຮົາກໍຕ້ອງອາໄສມານັ່ງເວົ້າຈັ່ງຊີ້ລະ ເພາະວ່າເນື່ອງຈາກງານການ ເຮົາຕ້ອງເຮັດງານ ຕ້ອງເຮັດການເນາະ ເຮົາກໍຈະບໍ່ມີຄລິບນອກສະຖານທີ່ນະພີ່ນ້ອງ. ບາງເທື່ອເຮົາໄປຄົນດຽວກໍບໍ່ມີຄົນຖືກ້ອງຖືຫຍັງໃຫ້ເຮົາຊີ້ນະ ເຮົາກໍອາໄສຖືເອົາ ແລ້ວກໍເວົ້າເອງແບບນີ້ລະ. ຂະຫຍັນລົງຄລິບເລື້ອຍໆ ພີ່ນ້ອງ ເຮົາຕ້ອງສູ້ໄປໃຫ້ໄດ້. ເພິ່ນເຮັດໄດ້ ເຮົາກໍຕ້ອງເຮັດໄດ້. ບາງຄົນເພິ່ນກໍເລີ່ມຈາກສູນແບບເຮົານີ້ລະ ເພິ່ນກໍເລີ່ມຈາກສູນແບບເຮົາຄືກັນ ເພິ່ນກໍບໍ່ທັນເກັ່ງມາແຕ່ກຳເນີດ ບໍ່ໄດ້ເກັ່ງມາຕັ້ງແຕ່ເກີດດອກພີ່ນ້ອງ ໃຜກໍໄດ້. ເຮົາກໍຂະຫຍັນ ອາໄສຄວາມຂະຫຍັນ ອາໄສຄວາມສະໝ່ຳສະເໝີ ອາໄສວ່າໄປຢ້ຽມບ້ານໝູ່ ໄປມີປະຕິສຳພັນ ແລ້ວອາໄສວ່າເຮັດຄອນເທັນ ຖ້າເກີດຜູ້ໃດເປັນສາຍຄອນເທັນ ເຕັ້ນ ຟ້ອນ ລຳ ຫຍັງຊີ້ ກໍໄດ້ຄືກັນພີ່ນ້ອງ. ຜູ້ໃດຖະໜັດແນວໃດ ເອົາແນວນັ້ນເລີຍ ງັດອອກມາຄວາມສາມາດເຮົາພີ່ນ້ອງ ບໍ່ຕ້ອງອາຍ ເຮົາຕ້ອງເອົາໜ້າເຂົ້າກ້ອງ ບໍ່ຕ້ອງອາຍເລີຍພີ່ນ້ອງ ລົງໄປ. ສ່ວນມາກໝູ່ທີ່ບໍ່ມັກເຮົາ ເພິ່ນກໍຈະບໍ່ເບິ່ງເຮົາ ເພິ່ນກໍຈະບໍ່ເຫັນເຮົາ. ສ່ວນມາກກໍຈະເປັນຄຣີເອເຕີຄືກັນນັ້ນລະ ທີ່ເຫັນກັນ ທີ່ໃຫ້ກຳລັງໃຈກັນນະພີ່ນ້ອງ. ສູ້ໆໄປເລື້ອຍໆ ພີ່ນ້ອງ ບໍ່ຕ້ອງທໍ້ຖອຍເດີ ບໍ່ຕ້ອງທໍ້ ບໍ່ຕ້ອງແຜ່ວ ລົງໄປເລື້ອຍໆ ວິດີໂອ ແລ້ວກໍຮູບ ພາບນິ່ງ ລະບົບກຳລັງມອງເຮົາຢູ່ ຈ້ອງມອງເຮົາຢູ່. ສູ້ໆໄປຄືເກົ່າຈ້າ. ຜູ້ໃດທີ່ຍັງບໍ່ໄດ້ເຄື່ອງມືກະກະຕຸ້ນເຈົ້າຂອງແດ່ຈັກໜ່ອຍເດີຊ່ວງນີ້ ເພາະວ່າກ່ອນປີໃໝ່ນີ້ ເພິ່ນຊິແຈກເຄື່ອງມືການສ້າງລາຍໄດ້ຈາກເນື້ອຫາຫຼາຍເດ້ພີ່ນ້ອງ. ສະນັ້ນໝູ່ເຈົ້າຕ້ອງຟ້າວແດ່ຈັກໜ່ອຍ ຟ້າວໃຫ້ມັນໄດ້ເຄື່ອງມື ໄດ້ເຄື່ອງມືແລ້ວກໍຈະໄດ້ມີເງິນ ມີເຊັນ ມີຫຼຽນ ມີຫຍັງຂຶ້ນຄືຂອງເພິ່ນນະຈ້າທຸກຄົນ. ຕອນນີ້ລະບົບກຳລັງລອງໃຈເຮົາຢູ່ ຂອງຂ້ອຍກໍດຽວຂຶ້ນດຽວລົງ ສ່ວນມາກຊິລົງຫຼາຍກວ່າຂຶ້ນ ຂອງຂ້ອຍເຊັນມັນນະ ເຊັນລົດລົງຫຼາຍຂອງຂ້ອຍຊ່ວງນີ້ພີ່ນ້ອງ. ແຕ່ຂ້ອຍກໍບໍ່ໄດ້ຊີຣຽສດອກ ຂ້ອຍກໍລົງໄປຄືເກົ່າ ມື້ໃດກໍມື້ນັ້ນແຫຼະພີ່ນ້ອງ ບໍ່ໄດ້ຊີຣຽສ. ແຕ່ວ່າເຮົາຕ້ອງພະຍາຍາມເບິ່ງໂຕເຮົາວ່າເຮົາລົງຄລິບເຕັມທີ່ບໍ່ ລົງຄລິບ ລົງສະຕໍຣີ ລົງພາບນິ່ງ ລົງວິດີໂອສັ້ນ ວິດີໂອຍາວເຕັມທີ່ບໍ່. ເຮົາຕ້ອງເບິ່ງເຈົ້າຂອງເດ້ພີ່ນ້ອງ ເຮົາບໍ່ຕ້ອງໄປໂທດລະບົບ ເຮົາຕ້ອງເບິ່ງຄວາມສາມາດເຮົາວ່າເຮົາເຮັດໄດ້ສ່ຳໃດ ເຮົາເຮັດໄດ້ສ່ຳໃດ ເຮົາກໍໄດ້ສ່ຳນັ້ນ. ສົມພໍໄດ້ເດ້ພີ່ນ້ອງ ມັນຄ່ອຍໄດ້ ບໍ່ສົມພໍໄດ້ ມັນບໍ່ໄດ້ມາເດ້ ອີ່ຫຍັງກໍຕາມ ມັນບໍ່ແມ່ນແນວງ່າຍປານໃດເດ້. ຄັນເຮົາບໍ່ໃຊ້ຄວາມສາມາດ ຄວາມພະຍາຍາມ ຄວາມອົດທົນ ຄວາມທຶກທົນນະພີ່ນ້ອງ ມັນບໍ່ໄດ້ມາງ່າຍ.